መርሐባ ብኩም ወደለ ዲብ ህሌኩም ቃድር ሰላመትነ ትብጽሐኩም ሓይሳም ወሓይሳት መተቅብለት ተለፍዝዮን ኤርትርያ። ዮም 24 አብሪል 2026 ቱ፣ ሰዓት 8 ጋብላ ናይ እለ ሰዓት አክባር ቀበት ዐድ ወካርጅ እግል ልትቀደም ቱ። ከማ ኢዱ በርእስ አክባር ምን አስተብዴ። ሓክም እቅሊም ግብለት ዲብ አካናት ዐማር ጀውለት ወዳ። እድንያይት አምዕል ላቦራቶሪ እብ ደረጀት ወጠን ዘከረት። ዲብ ሙዴርየት ሐጋዝ ርዝቅ ሐይዋናት እግል ልትወጀድ ጅሁድ ገብእ ሀላ። ምን አክባር ካርጅ፣ አሜሪካ ወሕደት ዐስከርየት እስክ መንጠቀት ምግባይ ምፍጋር ጸሓይ ከም ነድአት ሐበረት። ፈረንሳ ወፖላንድ ተድሪብ ጽዋር ነወውየት ከም ወደያ ሐበረያ። ወጅምሁርየት ቻይና እስክ ወሬሕ መርከበት ፍዳእ እግል ትንደእ ስታቲብ ክምሰል በ ሐበረት። አርእስ አክባር ታብዕ ጸናሕኩም፣ ዲብ ተፋሲል አክባር ግንትዐዴ። ሓክም እቅሊም ግብለት አሰይድ ሀብተአብ ተስፋጽዮን ወዲብ መክተብ ርኢስ መስኡል መርከዝ ዐማር ዶክቶር ወልዳይ ፍጡር፣ ገብእ ለህለ ዐማር ወመዓምረት እግል ልግንሖ ዲብ ሙዴርያት ጀውለት ወደው። ለምን ዮም 16 እስክ ዮም 22 አብሪል ለገብአ ዲብ ሙዴርያት መንደፈራ፣ ዐረዛ፣ ማይ ዐይኒ፣ ደቀምሐሬ፣ ድባርዋ፣ ዐዲ ቀይሕ፣ ሰንዐፈ ወማይ ምኔ ለከምከመት ጀውለት እብ ደረጀት አቅሊም ገብእ ለህለ በርናምጃት ዐማር ካረሮት መዳይን ከምሰልሁመ እብ ሰብ ተዓውን ወሰብ ብሕተ ላቶም መዓምረት ገብእ ለህለ ዐማር ጀራዲን፣ ተዋብ አንሱስ፣ አጅሀዞት ሐሊብ ወእንታጅ አካናት መስነዕ ወብዕድ እንደ በጽሐው ምስል መመቅረሐት ሰብ ሽቅል ሀድገው። አሰይድ ሀብተአብ ተስፋጽዮን እት ለቀደመዩ ሸርሕ፣ እብ ደረጀት አቅሊም ዲብ ለትፈናተ መጃላት እግል ልሽቀው ለልሐዙ መዋጥኒን ለናስብ መጃል እግል ክልቀት ለሰደ ወራታት ዐማር ገብእ ከምሰል ህለ እንዴ ሐበረ፣ ዲብ ወራታት ዐማር ሐርስ እግል ልትፈረሮ ለልሐዙ ሐረስቶት ሰእየት ለልሀይብ ወለለትናይት መጃል ክሉቅ ከምሰል ህለ ሸርሐ። እት አቃሊም ገብእ ለህለ ወራታት ማሕበራይ እቅትሳድ ዐማር ታብዖት መቅደረት ዐማር አመሮት ሴድያይ ዶር ከምቡ ለሐበረ ዶክቶር ወልዳይ ፍጡር፣ ለጀውለት ለሀላ እግለ አብካት ወመጋብሀት ለታይን ከምቱ እንዴ አብረሀ፣ ዐማር ሐምሌ ወፈዋኪህ ዲብ ተዋብ አንሱስ ወአጅሀዞት እንታጅ ሐሊብ ርክብት ለህሌት መቅደረት እብ ገበይ ጥውርት ለልትመራሕ ወለለአትጃግር እግል ልግበእ ዝያድ ጅሁድ ከም ለአትሐዜ አትፋቀደ። ዲብ ለትፈናተ መጃል እንደ ትፈረረው ለሸቁ መዓምረት እብ ጀሀቶም ጭብ ሐርስ ወመአሰሳት ገብእ አራዲ፣ መሕገዝ መዋሰላት፣ ከምሰልሁመ መሕገዝ አላት መስነዕ ምን አግደ ለሳድፎም መጋብሀት ከምሰልቱ ሐበረው። እድንያይት አምዕል ላቦራቶሪ እብ ደረጀት ወጠን እግል ሰልፍ መረታ እት ዮም 23 አብሪል ዲብ አስመረ ዘከረት። ተፋሲል ለኸበር መንሱር ዑስማን እግል ተቀድሞ ቱ። አግደ ሀደፍ ናይለ ዝክረት፣ ዶር ላቦራቶሪ ዲብ ጠወሮት ዐመል፣ ዕሉም ወአትሓያስ ሐያት ሚን አደም እግል ልትአመር፣ ሸበካት ዓፍየት ሸዐብ ወወጠን ወዐማር ወጠን እግል ልተረድ፣ ራትዐት ፍገሪት ለገብእ ብሑስ ደማነት እግል ተህለ እሉ፣ ክምሰልሁመ ብሑስ ወምህዞ ለወዱ ሰብ መቅደረት ላቦራቶሪ ሕሽመት እግል ልርከቦ ቱ። ዶክተር ኤፍሬም ገብረመስቀል ዲብ ውዛረት ሐርስ ምዲር ወጠንያይ ላቦራቶሪ ዓፍየት እንሱስ ወበቅል እት ለአስመዐየ ከሊመት፣ ዶር ላቦራቶሪ ዲብ ዐማር ወጠን ወዓፍየት ሙጅተማዕ ምህም ሰበት ቱ፣ እብ ነሻጥ ልትከደም ዲቡ ክም ጸንሐ፣ እብ አሳስ እሊ ህዬ ወጠንያይ ሀደፍ ለሰዱ ዐቦት እቅትሳድ ዓፍየት ሙጅተማዕ ክምሰልሁመ፣ ድዋር ወእዳረት ርዝቅ ጠቢዐት ለለአክድ ላቦራቶሪታት ብዙሕ ክም ተአሰሰ አብርሀ። ዲብላ መናሰበት ከደማት ላቦራቶሪ ለለአትሐዝየን ውዛራት ምስል እንደ ተዓወነያ፣ ኖስ ኖሰን እንደ ልሳደያ ወተጃርብ ምን ሕድ እንደ ነስአ፣ ለከድመ እቡ መጃል እግል ልትከለቅ ክም ወጅብ ተሀደገ። እብ አሳስ እሊ ህዬ፣ ውዛራት ሐርስ፣ ዓፍየት፣ አርድ፣ ማይ ወድዋር፣ ርዝቅ በሐር፣ ጣቀት ወመዓድን ክምሰልሁመ፣ ወጠንያይ መራቀበት በቅዐ ደዋ ለወድዉ ወራታት ላቦራቶሪ ለለአርኤ ውረቅ እብ ሰብ መቅደረት ቀደመ። ዲብ ደንጎባ ደረጀቱ ለዐቅበ ወበቅዔሁ ለሐፍዛ ፈርያት እግል ልዳሌ ዶር ላቦራቶሪታት እግል ልትወቀል እብ ሕበር ከዲም እግል ልትለመድ በቅዔ ለቡ አላት እግል ልዳሌ ወብቅዓም ሰብ መቅደረት እግል ልፍረው ክምሰልሁመ ወራታት ላቦራቶሪ እግል ደሐን ሰብ ምህነት ዲብ ወግም ለአታ እግል ልግበእ ለልብል ወብዕድ አረእ ወፊናታት ቀደመ። ሐምደኪ መንሱር ዑስማን። ዲብ ብዕድ ኸበር ምን ንትዐዴ፣ ዲብ ሙዴርየት ሐጋዝ ዓፍየት አንሱስ እንደ ተአከደት ርዝቅ ሐይዋናት እግል ልትወጀድ ጅሁድ ሕበር ገብእ ከምሰል ህለ ተሐበራ። መስኡል ርዝቅ ሐይዋናት ሴድያይ ነርስ መሐመድ ዐብደላ እግል ኤሪና ለሀበየ ሐብሬ፣ ለበርናምጅ ዲብላ ሙዴርየት ፈዛዐት ወፈሀም ዲብ አንሱስ ዲብ መትነፍዖት ከደማት ሕክምነ ወፍዲት ሰበት ዐባ ዓፍየት አንሱስ ደማነት ከምሰል ረክበ አብርሃ። እተ ሐልፈ ሰነት ዲብላ ገብአ ፊራሮ አላፍ አንሱስ ተማም ከደማት ሕክምነ ረክብ እት ህላ፣ ዐስሮታት አላፍ ህዬ ከምሰል ፈደ እንዴ ሸርሐ፣ ዲብለ ሙዴርየት ለሀለው ሰብ ምህነት ዓቅቢት ሐይዋናት ዓፍየት ምስል ሰብ ንዋይ እንዴ ተዓወነው ወድው ለህለው ወራታት ሐመዳ። ዲብለ ሙዴርየት እብ ብዝሐ ለልትረአው ሕማማት አንሱስ ተፍሲር ሐቆ ለሀባ፣ ከፍዳዋ ሰበት ህላ፣ ሰብ አንሱስ ዔማቶም ወመቅደረቶም ለኢተአመረ ደዋ ምን መትነፍዖት እግል ልትጀመሎ ገብእ ለህላ፣ አው ህዬ ለገብእ ዛህረት ሕማም ጀሬት ምን ገብእ፣ እታ እብ ሸፋግ እት ሕክምና እግል ልምጽኡ ትፋና። ለኢፈልሐ ሐሊብ ወእንታጅ ከምሰልሁመ እብ ዋጅብ ለኢበሽለ ስጋ፣ ዲብ ዓፍየት መደረት ክቡድ ሰበት ለመጽእ ሰብ ንዋይ ወሰብ ረዕዮ መትሐፋዝ እግል ሊደው እንዴ ወሰከ አብርሃ። መትነፍዓት ዲብ ለቀደመው ረአይ፣ ደሐን አንሱሶም ደማነት እግል ልርከብ አስክ አካን ረዪም ወደገጊት እንዴ ጌሰው ገብእ ለህላ ከደማት እንዴ ሐመደው አንሱሶም እግል ልትረዘቅ ጅሁዶም ከምሰል ወቁል አከደው። ዲብ ሙዴርየት ሐጋዝ ሐድ 70,000 አንሱስ ሀለያ። ኩልየት ሕክምና ዕሉም ዓፍየት ሮታ፣ እግል ዝያድ ክልኤ ወርሕ እዳረት ዳታቤይዝ ለአድረሰቶም 43 ሸቃላይት ዮም 23 አብሪል አድሐረት። ለእብ ፍዕል ወነዘር ለተሀየበ ተእሂል ዓም መትአማር ምስል ዳታቤይዝ ወሐዞቱ ዲብ እዳረት ወወሳይቅ ከምሰልሁመ ዶር ዲብ ሰፋየት ወአርትዖት ሽቁል ለረከዘ ዐለ። ወኪል ደረሳ ዲብለ ቀደመየ ከሊመት ለነስአዉ ድሩስ መቅደረቶም ለወቅል እንደ ገብአ ከምሰል ረክበው ሐቆለ አብርሃ፣ ዲብ ጠወሮት መቅደረት ሸቃላ ለገብእ ፊራሮ እግል ልትከደም ዲቡ ትፋነው። ዐሚድ ኩልየት ሕክምና ዕሉም ዓፍየት ሮታ ዶክቶር የማነ ስዩም ዲብለ ቀደመየ ናይ መከለሲ ከሊመት፣ ለእብ ሰብ መቅደረት ናይለ መጃል ለተሀየበ ተእሂል ለጸንሐ እግሎም መሕገዝ ሐል እግል ልርከብ ከምሰል ትነዘመ ሐቆለ አብርሃ፣ ዲብለ መጽእ ወክድ እለ ለሸብህ ተእሂላት እግል ልትከደም ዲቡ ከምሰልቱ አብርሃ። ቀይሕ ለትፈናተ ምህነት ለደርሰው 116 አንሳት ላብቶም 191 ሸባብ እት ዮም 23 አብሪል ደሐረው። ለምን ክልኤ አስክ አርበዕ ወርሕ ለትነስአ ተእሂል አንሸጦት ወቲድ ወአሳንዮት ሞተር አወላይ ራድኢት ጀላል ጭገር ለከምክም ከምቱ መስኡል መሕበር ወጠን ሸባብ ወደረሳ ዲብለ ሙዴርየት አሰይድ እብራሂም በሮሌ ሐበረ። ሙዲር ሙዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀሀቱ ደረሰ ለረክበው ምህነት እብ ፍዕል እግል ልሽቀው እቡ ትፋና። መክተብ መሕበር ወጠን ሸባብ ወደረሳ ዲብለ ሙዴርየት ዐዲ ቀይሕ እተ ሐልፈ ሐምስ ሰነት እግል ዝያድ 1200 ሸባብ ተእሂል ምህነት ከምሰል ሀበ ወሳይቁ ወድሕ። ዲብ ሙዴርየት ሐልሐል እብ መሻረከት ርሒብ ናይ ሸዐብ አሳንዮት ጽርግያ፣ ረድምየት፣ ካረሮት ግራህ ወሸቅየት መሽከፊ ወሓይዝ ለረከዘ ወራታት እብ ስዕ እዳረት አው ዲብ ስዕ እዳረት ዳሕያት ገብአ። ለምን ዮም 16 አስክ ዮም 21 ለገብአ ወራታት ሸዐብ ሸቃለ ሕኩመት አንፋር ቅዋት ድፋዕ ክምሰል ሻረከው ሙዲር ለሙዴርየት አሰይድ ግርማጼን አብርሃ ሐበረ። ሀደፍ ለፊራሮ አርድ እግል ልግመል ከምሰልሁመ እተይ እግል ልትወጀድ ከምቱ እንዴ ሐበረ፣ ሸቲል ወካረሮት ግራህ እብ ሕበር እግል ልትከደም ዲቡ አትፋቀደ። ሙሽተሪከት እብ ጀሀቶም ገብእ ለህለ ወራታት ምስል ሐያቶም ምን ቅሩብ ለልትጻበጥ ከምሰልቱ ሐቆለ ሸርሐው፣ እብ ለትወቀለት እግል ልትከደም ዲቡ አከደው። አስክ እላ ታብዑ ለጸናሕኩም አክባር ቅበት ዐድ ሐቆለ መትዓደይት እብ አክባር ካርጅ እግል አቅብለኩም። አርሕብ ብኩም እብ ድግማን ዲብ አክባር ካርጅ እግል ንትዓዴ። አሜሪካ ጣኢራት ለትረፈዕ መርከብ ሐርብ ለከምከመት ውሕደት ዐስከርየት አስክ መንጠቀት ምግባይ ምፍጋር ጸሓይ ከምሰል ነድአት ሐበረት። እዳረት ርኢስ ዶናልድ ትራምፕ ዲብ ኢራን ዐመልያት ሐቆለ አንበታ ጣኢራት ለረፍዐ ላብተን እብ ዓመት 19 መርከብ ሐርብ ዲብለ መንጠቀት ፍሩር ከምሰል ህላ ሐበራ። ለመራክብ ዲብላ ምስል ኢራን ለልትሓደድ በሐር ጽጉዓት ከምሰል ህለየ ለሐበረት ምግበይ ጀብሀት አሜሪካ፣ ዲብ ኢራን እግል ልግበእ ለቀድር ወሱክ ህጁም ዶረን እግል አግድያ ከምሰልቱ ሐበረው። ርኢስ ዶናልድ ትራምፕ ኢራን ዲብ እትፋቅ ለትበጽሕ ዲቡ ወቅት ረዪም ከም ኢገብእ፣ እሊ ገብአ ምን ገብእ ላኪን፣ ደማር እግል ልጅረ ዲበ ወሱክ ምስዳር ዐስከርየት ከምሰል ነስእ ሐዘራ። ጨቀጥ ወአትፋረህ እዳረት ርኢስ ዶናልድ ትራምፕ ለረፍደት ሕኩመት ኢራን እብ ጀህታ፣ እግል ህድግ ዲፕሎማስየት ወሐርብ ዱሊት ከምሰልታ አብረሀት። ርኢስ ዶናልድ ትራምፕ ዋድሐት ይማም ሰላም አስክ ትዳሌ ለትበጽሐ እትፋቅ አብጠሮት ዘብጥ አትሮዩመ ከምሰል ህለ ለልትአመር ቱ። እሊ ክነ ዲብ እንቱ፣ ፍንገ እስራኤል ወልብናን ለትበጽሐ ወእት ዮም 26 አብሪል እግል ልትመም ለዐለት እግሉ ናይ ዶሉ አብጠሮት ዘብጥ እግል መደት ሰለስ ሳምን ከምሰል አትራየመዩ ርኢስ ዶናልድ ትራምፕ ሐበረ። እምበል እሊ፣ ዲብ ለመጽእ ሰኖታት እግል ርኢስ ውዘራእ እስራኤል ቤንያሚን ናታንያሁ ወርኢስ ልብናን ጆሴፍ ዖን ዲብ ዋይት ሃውስ እግል ህድግ ከምሰል ለዐዝሞም ርኢስ ትራምፕ ሐበረ። ፈረንሳ ወፖላንድ ዲብ መደት ቅሩብ ተድሪብ ጽዋር ነወውየት ከምሰል ወድየ ሐበረያ። ሀደፍ ናይ እሊ ተድሪብ ዕላቀት ዐስከርየተን እንደ አተረደያ መቃወመት ካርጅ እግል ልጋብሃ ከምሰልቱ ሜርሐት ክልኤ ለደውለት ሐበረው። እሊ ክነ ዲብ ህላ፣ ዲብ በሐር ባልቲክ ምግባይ ምፍጋር ጸሓይ ፖላንድ ገብእ ለህላ ተድሪብ እግል ሩስያ ልእከት ለልሓልፍ ከምቱ ምን ቅሩብ ለታብዖ ሐበረው። ለበርናምጅ ዐስከርየት ምፍጋር ጸሓይ ኢመስኩበት አምን ዝያድ ለኬልሙ ከምቱ ውዛረት ካርጅየት ሩስያ ዲብ ፍዕል እግል ኢልውዓል ህዬ ምን አዜ ትትሐሰብ ከምሰል ህሌት ሐበረት። እግል ክልቀት ለወድዩ ለህለ ሐረከት እግል ልብጠር ምኑ ሕኩመት ሩስያ እብ ትሉሉይ ዲብ ትትሐሰብ ጻንሐት ህሌት። አስሐባብ ኔቶ አግደ ሰበብ ናይለ ምን ሰነት 2022 እንዴ አንበታ ልተላለ ለህለ ሐርብ ዩክሬን ከምሰልቱ ልትሐበር። ጀምሁርየት ቻይና እትለ ሰነት ጎና እስክ ወሬሕ መርከበት ፍዳእ እግል ትንደእ ስታት ከምሰልበ ሐበረት። ለበርናምጅ እብ ግብለታይ ወሬሕ ክፈል ሕፍዝ እግል ልውደያ ከምቱ ሰብ መቅደረት ፍዳእ ሐበረው። እሊ በርናምጅ ቻይና ዲብለ መጽእ ሰኖታት ቅሩብ ፍዳኢይን ለጸብጠት መርከብ እስክ ወሬሕ እግል ትንደእ እፍግርቱ ለህሌት ስታት ዲብ መጃል ለጠፍሕ ከምሰልቱ ሰብ መቅደረት ለሐበረው። ዲብ መጃል ፍዳእ መትቀዳም እጃቢ ተመጽእ ለህሌት ቻይና፣ ሰነት 2019 ዲብለ ጸልመተ ክፈል ወሬሕ መርከበት ናድአት ከምሰል ዐለት ህዬ ለልዘከር ቱ። መርከዝ ብሑስ ፍዳእ አሜሪካ በህለት ናሳ፣ ዲብ ሰልፍ ናይ እሊ ወሬሕ ጎነ አርበዕ ፍዳኢይን ለጸብጠት መርከበት አስክ ወሬሕ ከምሰል ነድአ ለልትአመር ቱ። ለናይ 10 አምዕል ወራት አሜሪካ ሐቆ ሐድ 5 ሰነት አዳም ለጸብጠት መርከብ አስክ ወሬሕ ዲብ ነዲ እሊ ናይ ሰልፍ ቱ። አርእስ አክባር እንዴ ደገምነ እግል ንሳረሕ ምንኩም። ሓክም እቅሊም ግብለት ዲብለ ትፈናተ አካናት ዐማር ጀውለት ወዳ። እድንያይት አምዕል ላቦራቶሪ እብ ደረጀት ወጠን ዘከረት። እት ምዴርየት ሐጋዝ ርዝቅ ሐይዋናት እግል ልትወጀድ ጅህድ ገብእ ሀላ። ምን አክባር ካርጅ አሜሪካ፣ ውሕደት ዐስከርየት እስክ መንጠቀት ምግባይ ምፍጋር ጸሓይ ከም ነድአት ሐበረት። ፈረንሳ ወፖላንድ ተድሪብ ጽዋር ነወውየት ከም ወድያ ሐበረያ። ጀምሁርየት ቻይና እስክ ወሬሕ መርከበት ፍዳእ እግል ትንደእ ስታት ከም ሐበረት። እግል ዮም ምሴት ዱሉይ ለዐለ አክባር ቅበት ዐድ ወካርጅ ዲብ እለ ነተምም። ምስል ለተለ በርናምጅ ምሴት ኬሮ በርከት።